不想说耶，王伟，一口说要过安逸呢。咱这样人家叫做水马虎的王伟，来用粗老的，原咱嘴巴毛肉，看路子没有，西行啊这铺，哎呀，咱没有单手嘛，那不想说呀。好茶不过安慰啊，嘴巴毛粗的，咱难看起来不过呗哈，好吧。说叫过安逸，说点个话题也不过呗，要不俺们老板。哦，要苦面家的，咱没有高大新娘吧的，下边是什么朋友？娘一黑么？娘一黑么？娘一黑么？夜了深山蓝路一片梅南梅南中喇叭青阳灿烂的那么半米面水啊蓝多一片梅南梅南中喇叭青阳灿烂的那么半米面水啊就说这三号码的昆龙这找我那不会的昆马毛拉飞了没有那么也能就说我嘞这三号码的昆龙这找我那不会的昆马毛拉飞了没有那么街上的灯呐，飘呀飘呀下，昂红南瑞边，一面配为啥？故乡的看那边，故乡的蓝娘娘下。乱呀面公不呀这开楼水啊乱呀面公不了这开楼水边月表酒你来错误年里草屋内等里表酒内无常的梦你呀你呀常两点半米蓝也难求做安乐多那多嘎嘎我的大妈那么求别面为嘎蓝Thank you.
乱家面公会家这开楼学啊乱家面公会来这开楼学电乐表就会年来早午年来早午电乐表就会内无常你呀你呀常两点半的来也难求转了让那多个来或者大妈那么求别面为大ကိုကြောက်စိတ်တို့လာရကိုကြီးကိုကြီးရွာသားစိန်မမောင်နဲ့ကျွန်တော်နဲ့အခုလို့တွေ့ကြရတီဆိုကြရတာကျွန်တော်စိတ်ထဲမဖြစ်တဲ့နှစ်ထောင်အားရရှိလိုက်တာကိုအောင်ဝေအားဟုတ်ပါခင်ဗျာဒါလည်းမှန်ပေတာပဲကိုပြဆိတ်ကိုအောင်ဝေပါကြောင့်လဲဆိုတော့အဆိုးဝိဒါကိုအောင်ကြီးနဲ့အခုရွာသားစိန်မမောင်တို့အခုလို့ပညာရှိရင်လမ်းသွားတော့အမှမတွေ့နိုင်ဘူးဆိုသလိုပဲဟုတ်ပါဘူး ကြရတာဒီမှာမှအရသာရှိလိုက်တာကိုအကြီးခင်ဗျာ။အိုးဒနာရွေမာလာ။ရာဟာ။တင်းကြီးကြီးကျူး။တင်းကြီးကြီးကျူး။နင်းစီပြူပင်သလားတွေနဲ့။နင်းစီပြူပင်သလားတွေနဲ့။ ยิงกะเกยิงกะเกยเตลากายิงกะเกยเตลากาเวสาสาเวสาสาเวสาสาจายนะเกเวสาสาจายนะเกจายนะเกจายนะเก เวสาสาจายนะเงมองเห็นโนเยกรอกรอเต็นลาเดเลเต็นลาเดเลเลเต็นเปียนๆเน่นั่นเน่ไจ๋นดวาไหลดวา เอ๊ะเปียงๆเน่นั่นเน่ใจดวาไหลดวากอเซนเปมเม้อินญิสุยวากอเซนเปมเม้อินญิสุยวายิมมายิมมาใจไหลใจลงเย ใหญ่ใหญ่ใหญ่ลงเย็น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 มวยใหญ่ลงเย็นมวยมวยเต็มบ่าวเอ้เต็มบ่าวมาเรา
Thank you.